ନମସ୍କାର, ସମ୍ବଲପୁର ଟିଭିରେ ସମସ୍ତଙ୍କର ସ୍ୱାଗତ ଅଛେ। ସଂସ୍କୃତି ହ୍ୟାଣ୍ଡଲୁମ୍‌ରେ ସମସ୍ତଙ୍କର ସ୍ୱାଗତ ଅଛେ। ସମ୍ବଲପୁର ଟିଭିରେ ସମସ୍ତଙ୍କର ସ୍ୱାଗତ ଅଛେ। ମୋର୍ ସାଙ୍ଗେ ଅଛନ୍ ସାଗରିକା, ଆମର ସଂସ୍କୃତି ହ୍ୟାଣ୍ଡଲୁମ୍‌ର କୋ-ଫାଉଣ୍ଡର। ବଢିଆ ଶାଢୀ ସାଗରିକା ଆଜି ପିନ୍ଧିଛନ୍। ବେଲେ ମିକ୍ସ ପାଟ, ଟିକେ ଖୁଲବ ତ ତୁମର ଶାଢୀଟା ସାଗରିକା? ଏଟା ମାନେ ପୁରା ହ୍ୱାଇଟିଶ ଅଛେ, ହାଲକା ସା ହ୍ୱାଇଟିଶ ପିଙ୍କ କଲରର ଶାଢୀ ଏ, ମିକ୍ସ ପାଟର ଅଛେ, ପୁରା ପିଓର ପାଟ ବାଗି ଦିଶସି, ମୋର୍ ନିଜର ବୁନାଲା ଶାଢୀ ଏ। ଯେତେବେଳେ ଏଟା ମୁଇଁ ଲଞ୍ଚ କରିଥିଲି, ଇତାର ଶାଢୀର ରେଟ୍ ଥିଲା 7800 ରୁପିଜ। ଇହାଦେ ଆମେ ଟିକେ 7000 ରୁପିଜ କରିଦେଇଛୁ ତାର ପ୍ରାଇସ୍, ଯେହେତୁ ଇତାର ବହୁତଟେ ବିକ୍ରି ହେଲା ପରେ ମୁଇଁ ଇହାଦେ ଡିଜାଇନଟା ବନ୍ଦ କରିଦେଇଛେଁ। ଗୁଲାପ ଫୁଲ ମିକ୍ସ ପାଟ ଏଟା। ତାରପରେ ବହୁତଟେ ଶାଢୀ ଆଜି ଦେଖାମା ଇ ବ୍ଲଗରେ। ଗୁଟେ ଗୁଟେ ଲାଇକ୍ ଆଉ ଗୁଟେ ଗୁଟେ ସେୟାର କରିଦବ। ଆଉ କେନ୍ତା ଲାଗ୍ସି ସଂସ୍କୃତି ହ୍ୟାଣ୍ଡଲୁମ୍‌ର, ଆମେ ଆମର ସଂସ୍କୃତି ହ୍ୟାଣ୍ଡଲୁମ୍‌ର କନସେପ୍ଟ ବିଷୟରେ କହିଦେମି। ଇ ଶାଢୀଟା ନିଜେ ସାଗରିକା ବି ପିନ୍ଧଛନ୍, ଦେଖୁନ୍, ଷ୍ଟକ୍ ସଫିସିଏଣ୍ଟ ଅଛେ। ତ ସଂସ୍କୃତି ହ୍ୟାଣ୍ଡଲୁମ୍‌ର କନସେପ୍ଟ ହଉଛେ ଯେ ଇଟା ସମ୍ବଲପୁର ଟିଭିର ନିଜର ବ୍ରାଣ୍ଡ। ଏତ୍କି ଦିନ ମୁଇଁ ଇଟା ଭିଡିଓ ମାନେ ବନେଇ ବନେଇ କରି ଯେନ୍ଟା ଯାହା ବି ଶିଖିଛେଁ, ୟୁନିକ୍ ଶାଢୀ ମାନେ ବାଛି ବାଛି କରି ଆପଣଙ୍କୁ ଇଥି ଦେଖା ହେବା। ସାଗରିକା ନିଜେ ଚଲାବେ, ଯେହେତୁ ସେ ଆକ୍ଚୁଆଲି ସମ୍ବଲପୁରୀ କିମ୍ବା ଓଡ଼ିଆ ଧୀରେ ଧୀରେ ଶିଖୁଛନ୍, ୱେଷ୍ଟ ବେଙ୍ଗଲରୁ ବିଲଙ୍ଗ କରସନ୍, ତାଙ୍କର ଜନମ କରମ ସବୁ ହେନୁ ହେଇଛେ ଶାନ୍ତି ନିକେତନ ପାଖେ। ବୋଇଲେ ଆପଣ ମାନେ ହିଁ ଶିଖାବେ ତାଙ୍କୁ, ବହୁତ ଶିଖିଲେନ, 40-50% ତ ଶିଖିଲେନ। କିଛି କହ ସମ୍ବଲପୁରୀରେ। ଇ ଶାଢୀଟା ବହୁତ ଭଲ୍ ଅଛେ। ଆର୍ ମୁଇଁ ପିନ୍ଧିଛନ୍। ସାବାସ୍, ସାବାସ୍, ଭେରି ଗୁଡ୍। ଆଉ ଦର୍ଶକ ମାନେ ଫୋନ କଲେ, ତୁମେ ପହଲା ପହଲା ହିନ୍ଦୀରେ କହ ବୋଇଲେ ଫୋନ କାଟି ଦିଅ, ନାଇଁ? ପହଲେ, "हेलो, ସଂସ୍କୃତି ହ୍ୟାଣ୍ଡଲୁମ୍, बोलिए" କହିଲେ। ହଁ, କହିଲେ ଫୋନ କାଟି ଦେଉଛେ। ହଁ, ଇହାଦେ କାଣା କହୁଛ? ହଁ, ଇହାଦେ ମୁଇଁ ଶିଖୁଛେ, "ହ୍ୟାଲୋ, ସଂସ୍କୃତି ହ୍ୟାଣ୍ଡଲୁମ୍, କହୁନ୍ ମ୍ୟାଡାମ, କହୁନ୍ ସାର୍।" ତାପରେ ତୁମେ ପୁରା ସମ୍ଭଲେଇ ପକଉଛ, ସେମାନେ ଭାବୁଛନ୍ ତୁମେ କହି ପାରସ। ହଁ, ହଁ। ଆର୍ କେତେବେଲେ ଫେଲ ମାରି ଯାଉଛ? ବେଶୀ କଥା ଲାଗଲେ ଫେଲ ମାରି ଯାଉଛ, ନାଇଁ? ଠିକ ଅଛି, ଧୀରେ ଧୀରେ ଶିଖିଯିବ। ଆଉ ଚାଲ, ଇ ଶାଢୀଟା ଦେଖୁନ୍ କେତେ ବଢିଆ ହେଇଛେ, ରୁଦ୍ରାକ୍ଷର ଧଡ଼ି ହେଇଛେ। ଆଉ ଏଟା ଆପଣ 7000ରେ ଆମରନୁ ପାଇଯିବେ ଇହାଦେ। ଆଉ ଦେଖ, ଦେଖ। ଦେଖ। ବହୁତ ହି ସୁନ୍ଦର ହେଇଛେ ପୁରା ବଡିରେ। ଆଚ୍ଛା, ତୁମେ ଯେନ୍ଟା ପିନ୍ଧିଛ ମଲ୍ଟି କଲର ଅଛେ ନା? ହଁ, ଏଇଟା। ହଁ, ହଁ, ଦେଖ, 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 ମଲ୍ଟି କଲର ଗୁଲାପ ଫୁଲ ଅଛେ। ଏଇଟା ପ୍ୟାକିଂ ଅଛି। ଆଉ କିଛି, ଆଉ କିଛି? ଆଉ କିଛି ଏଇଟା ଅଛି। ହଁ, ଏଟା ଦେଖ, ୟେଲୋଟା ଦେଖ। ହଁ। ଏଟା ଗୁଟେ ପତଲା ବର୍ଡରରେ ବି ଅଛେ, ଦେଖୁନ୍। ଗୁଲାପ ଫୁଲ ଅଛେ, ଯେନ୍ଟା ଆପଣଙ୍କୁ ପସନ୍ଦ ଆପଣ ନଉନ୍। ଏଟା କ୍ୟାଟଲଗରେ ସାଗରିକା ଟିକେ ଆଡ୍ କରିଦବ ତ। ହଁ ତ। ମାନେ ସଂସ୍କୃତି ହ୍ୟାଣ୍ଡଲୁମ୍‌ର ନମ୍ବର ମୁଇଁ ଦେଖେଇ ଦେସି ଆପଣଙ୍କୁ। ଏ ଦେଖୁନ୍, ଏଟା ହଉଛେ ସଂସ୍କୃତି ହ୍ୟାଣ୍ଡଲୁମ୍‌ର ନମ୍ବର, 8763283424, 8763283424। ଏନ୍ତା ଗୁଟେ ଆପଣ ଯଦି ହାଏ ଲେଖିବେ ବୋଇଲେ ଏନ୍ତା କ୍ୟାଟଲଗଟା ଆପଣଙ୍କ ପାଖେ ପହଞ୍ଚିଯିବା। ଆମର ଆଡ୍ରେସଟା ବି ଦିଶିଗଲା ଆପଣଙ୍କୁ। ଆଉ ଦେଖୁନ୍, ଏନ୍ତା କ୍ୟାଟଲଗ ଦେଖିପାରବେ, ଦେଖିଦଉନ୍। 8763283424। ଚଲୋ, ଠିକ୍ ଅଛି, ଜଲଦି ଜଲଦି ଦେଖାମା। ଏଟା ତ ଗୁଲାପ ଫୁଲ ହେଲା, ଏଟାର ଗୁଟେ ସ୍ୱାସ୍ତିକ ବି ଅଛେ ନା? ହଁ, ଅଛେ। ବୋଇଲେ ଏଥି ଗୁଟେ ସ୍ୱାସ୍ତିକ ବି ଅଛେ, ହଁ। ସ୍ୱାସ୍ତିକ ଦେଖମା। ହଁ। ବୋଇଲେ ବହୁତଟେ କଟନ ଶାଢୀ ବି ଅଛେ, ୱେଟ କରୁନ୍, ସବୁ ଦେଖାମା। ସ୍ୱାସ୍ତିକ ଦେଖୁନ୍, ମଲ୍ଟି କଲର। ହଁ, କାନି ସମାନ ଅଛେ, ଥାଇ ଦିଅ। ହଁ। ଏଟା ସ୍ୱାସ୍ତିକ ଅଛେ, ଦେଖୁନ୍, ଏଟା ଗୁଟେ। ବହୁତ ହି ସୁନ୍ଦର ହେଇଛେ ସ୍ୱାସ୍ତିକ। ଏ ପତଲା ବର୍ଡର, ଅମେଜିଂ। ଚାଲ, ବହୁତ ସୁନ୍ଦର ହେଇଛେ ସ୍ୱାସ୍ତିକରେ ପତଲା ବର୍ଡର। ଯେନ୍ଟା ପସନ୍ଦ ଆପଣ ମାନେ ନଉନ୍, ବହୁତ ଭାଇରାଲ ହେଇଛେ ଶାଢୀଟା। ଆଉ ସାଗରିକା ତ ଆଜି ଗୁଲାପ ଫୁଲ ବାଲା ପିନ୍ଧିଛନ୍, ବହୁତ ସୁନ୍ଦର ବି ଦିଶୁଛନ୍। ବହୁତ ହି ସୁନ୍ଦର। ହଁ। ବେଲେ ଇତାର ପରେ ସ୍ୱାସ୍ତିକ ଦେଖାଲା, ଏଟା ଦେଖାଲା। ଗୁଟେ କାମ କର, ସେ ଆନିମଲ ବର୍ଡର ବାଲା ନବକୋଠି ପିଓର ସିଲ୍କ ଓଡ଼ିଶା ହ୍ୟାଣ୍ଡଲୁମ୍ ଦେଖାମା ଟିକେ। ବେଲେ ଏଟା 13,500, ଦେଖୁନ୍, ବ୍ଲାଉଜ ପିସ୍ ସହ। ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ସହ ଆପଣଙ୍କୁ ଏଟା ସଫ୍ଟ ଟପର ବାଲା କୁମ୍ଭ ବାଲା blouse piece. Animal. Animal border ଅଛି, ଦେଖୁନ୍ ଏଠି। ଆନିମଲ ବର୍ଡର ମାତ୍ର 13,500ରେ ଅଛେ। ଆଉ ଉପରେ କାଣା ଧଡ଼ି ଅଛି ଦେଖୁନ୍ ତ ଟିକେ। ହଁ, ଉପରେ ସପ୍ଟା ପଟ ଧଡ଼ି ଅଛି। ଏଟା ନବକୋଠି ହ୍ୱାଇଟ କଲରରେ, ହ୍ୱାଇଟ ରେଡରେ। ତାର କାନି ଦେଖୁନ୍ ତ, କିଛି ସ୍ପେଶାଲ ଥାଇପାରେ ତାର କାନିଟା। ଦେଖୁନ୍, ମୟୂର ବାଲା ଆଞ୍ଚଲ ଅଛେ। ମୟୂର ଅଛି। ମୟୂର ବାଲା ଆଞ୍ଚଲ ଅଛେ। ବହୁତ ହି ସୁନ୍ଦର ମୟୂର ଆଞ୍ଚଲ। କେନ୍ତା ଲାଗଲା ସମସ୍ତେ? ଦେଖ ମୋର ଆଡ଼େ। ନାଇଁ, ନାଇଁ, ଥାଇ ଦିଅ, ସାଇଡ୍। ଆଚ୍ଛା। ମୁଁ ଗୁଟେ, ସାବାସ। ଚାଲ। ନା, ରଖିଦିଅ, ଜରି ଭିତରେ ରଖିଦିଅ। ବେଲେ କାଠି ଫେରା ଆମର ପାଖେ ତିନିଟା କଲର ଅଛେ, ୟେଲୋ, ବ୍ଲୁ ଆଉ ହ୍ୱାଇଟ ରେ। କାଠି ଫେରା ବେଶୀ ନା ଖୁଲବ, ଖାଲି କାଠି ବାଲା ଜାଗାଟା, ଫେରାଟା ଜାଗା ଦେଖେଇଦେମା, ବାକି କ୍ୟାଟଲଗ ରେ ଅଛେ, ଆଉ ଭିଡିଓ ରେ ବି ଆମେ ପଠେଇଦେମୁ। ବେଶୀ ଶାଢୀ ଦେଖାବାର ଅଛି ଆମକୁ। ଏଇଟା? ହଁ, ଏଟା ପଦ୍ମ ଶାଢୀ। ନାଇଁ, କଟନ ନିହାତି ଟିକେ ଦେରି ପରେ ଦେଖାମା, ପହଲା ସେ ଶଙ୍ଖ କାଠି ଫେରା ଏଇ ସବୁ ଦେଖେଇ ଦିଅ। ହଁ। ଏଟା କାଠି ଫେରାର ହ୍ୱାଇଟ। ହଁ, ର, ର, ଟିକେ ର। ଏଟା ଦେଖ, ଏଟା କି କାଠି ଫେରା କହେସନ୍, ଏମିତି କାଠି ବାଗି ଅଛେ ନା, ହଁ। ଏଥିରେ କାଠି ଫେରା କହେସନ୍। ଏଥି ଟ୍ରିପଲ କଲର ର ପଲ୍ଲୁ ଥିସି। ହଁ। ଏଟା ଲାଇନିଂ ବ୍ଲାଉଜ ପିସ୍ ବାଲା ହେ। ଆଉ ପଲ୍ଲୁ ଟ୍ରିପଲ କଲର ର ଥିସି। ପଲ୍ଲୁଟା। କାଠି ଫେରା ସମସ୍ତେ ଜାଣିଛ, ଛାଡ଼ି ଦିଅ, ଏଟା ରଖିଦିଅ ସାଇଡ ରେ, ଏଇ ବ୍ଲୁଟା, ଏଇ ୟେଲୋଟା ଦେଖେଇ ଦିଅ। ଠିକ ଅଛି। ବହୁତ ହି ସୁନ୍ଦର ଅଛି। ଏଟା ତାର ୟେଲୋ କଲର ହେ। ହେଲେ ଏଟା ହ୍ୱାଇଟ ଟା ପଡବା 9500, ଆଉ ୟେଲୋ ବ୍ଲୁ ଟା ପଡବା 10,500। ଏଟା ଦେଖ, ୟେଲୋଟା ତ ସାଗରିକା କହେସନ୍ ଯେ ମତେ ଗୁଟେ ଦେଇଦିଅ ବୋଲି। ବହୁତ ହି ସୁନ୍ଦର କାଠି ଫେରା ଶାଢୀ। ଚକ୍ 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 କରି। ବାପରେ। ପୁରା ଟ୍ୟୁବଲାଇଟ ବାଗି ଦିଶୁଛେ ନା? ହଁ, ହଁ। ଦେଖ। କେନ୍ତା ଲାଗୁଛେ ଜଣାବେ ସମସ୍ତେ। ଏତ୍କି ଗ୍ଲୋ କରସି ଯେ ପୁରା କ୍ୟାମେରା ବି ଏଟା ହେଇଯାସି। ଚାଲ। ଏଥି ବି ନାଇଁ, ଥାଇ ଦିଅ, ଥାଇ ଦିଅ, ଫେର୍ ଛୋତିବା ଲାଗି ଅସୁବିଧା ହେସି। ହଁ। ଏଥି ବି ଟ୍ରିପଲ କଲର ପଲ୍ଲୁ ଅଛେ ନା? ହଁ। ହେ ବର୍ଡର ଯେନ୍ କଲର ଅଛେ, ହେଇ କଲର ପଲ୍ଲୁ ହେ ନା? ହଁ। ବ୍ଲାକ୍, ରେଡ୍ ଆଉ ଗ୍ରୀନ୍। ଗ୍ରୀନ୍, ହଁ। ଠିକ୍ ଅଛେ। ଚାଲ ନେକ୍ସଟ। ଏଟା କାଠି ଫେରାର ଆଉ ଗୁଟେ କଲର ଦେଖି ପକଉନ୍। ଏଟା ନାଇଁ ଖୋଲୁ ଆମେ, ହଁ। ଏ ଦେଖୁନ୍। ଦେଖୁଛ? ଆଉ ଗୁଟେ କଲର ଏଟା କାଠି ଫେରାର। ଦେଖୁ। ମୋର ବହୁତ ପସନ୍ଦ। ସାଗରିକାର ଏଟା ଫେଭରେଟ ଶାଢୀ କହୁଛନ୍ ସେ। ବହୁତ ସୁନ୍ଦର। ଏଟା ବି 10,500। ଚଲୋ, ଥାଇ ଦିଅ, ଫୋଲ୍ଡ କର। ସେ ଶଙ୍ଖ ଶାଢୀଟା ଦେଖାମା, ଅର୍ଚିତା ଯେନ୍ ପିନ୍ଧିଥିଲେ। ହଁ। ଅର୍ଚିତା ସାହୁ, ଓଡ଼ିଆ ଫିଲ୍ମ ଆକ୍ଟ୍ରେସ, ଇ ଶାଢୀଟା ପିନ୍ଧଛନ୍। ବହୁତ ଭାଇରାଲ ବି ହେଇଛେ ଶଙ୍ଖ ଶାଢୀ। ବ୍ଲାକ୍। ଏଟା 8500 ପଡବା ୱିଥ୍ ବ୍ଲାଉଜ, ୱିଦାଉଟ୍ ବ୍ଲାଉଜ 7500 ପଡବା। ଦେଖୁନ୍। ଦେଖୁନ୍ ମୋର ଆଡେ। ବେସ୍, ବେସ୍। କାନି ଦେଖିଦଉ ଟିକେ, ଟିକେ ଦେଖୁ। ଟିକେ ଆଡ କରିକି ଦେଖେଇ ଦିଅ। ହଁ। ହଁ। ଓ ହୋ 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 ହୋ, ଦେଖୁନ୍। ବହୁତ ହି ସୁନ୍ଦର। ଠିକ୍ ଅଛେ। ଶାଢୀଟା ବହୁତ ହି ସୁନ୍ଦର ଅଛେ, ଦେଖୁନ୍, ପାଖକୁ ଦେଖୁନ୍। କେନ୍ତା ଅଛେ। ରୁଦ୍ରାକ୍ଷ ଧରି। ବହୁତ ହି ସୁନ୍ଦର। ଡବଲ। ପିଓର ସିଲ୍କ ଏଟା। Pure silk. Nuapatna ଶାଢୀ, ପିଓର ସିଲ୍କ। ସାଗରିକା ଯେହେତୁ ଗଙ୍ଗା ଯମୁନା ପିନ୍ଧିକରି ପପୁଲାର କରିଥିଲେ, ଗଙ୍ଗା ଯମୁନା କେ ଫିର ମାନେ ଜିଅନ୍ତା କରିଥିଲେ, ବେଲେ ସାଗରିକା ପାଖେ ସଂସ୍କୃତି ହ୍ୟାଣ୍ଡଲୁମ୍‌ରେ ସବୁଥିରୁ ବେଶୀ ଗଙ୍ଗା ଯମୁନାର ଭେରାଇଟି ଅଛେ। ବେଲେ ଗଙ୍ଗା ଯମୁନା ଟିକେ ଭେରାଇଟି ଦେଖିଦେମା। ଏଟା ଦେଖୁନ୍, ପହେଲାଟା ପ୍ଲେନ୍ ହ୍ୱାଇଟ ରେ ବ୍ଲୁ ରେଡ୍ ବର୍ଡର, ଗଙ୍ଗା ଯମୁନା, 1900 ଟଙ୍କା। ତାର ପରଟା ଅଛେ, ଟିକେ ଝରନ୍ ଅଛେ ବଡିରେ, ଏନ୍ତା ଦେଖୁନ୍, ବ୍ୟାଡମିଣ୍ଟନ ବାଗି ଝରନ୍ ଝରନ୍ ଅଛେ, ଆଉ ଲାଲ ଆଉ କଫି କଲର ରେ ଗଙ୍ଗା ଯମୁନା। ତାର ପରଟା ଅଛେ ୟେଲୋ କଲର ରେ ଝରନ୍ ଡିଜାଇନ ର, ଲାଲ ଆଉ କଫି କଲର ର ଗଙ୍ଗା ଯମୁନା। ତାର ପରଟା ଅଛେ ସଚିପର ଡିଜାଇନ ର ଗଙ୍ଗା ଯମୁନା, ମଠା କଲର ର, ଯେନ୍ଟା କି 2500 ଟଙ୍କା ଦାମ। ଆଉ ଗୁଟେ ଆସିଛେ, ହେଇ ମଠା କଲର ଅଛେ, ଦେଖୁନ୍, ଆଉ ବଡିରେ ଝରନ୍ ଅଛେ, ମଠା କଲର ବଡିରେ ଝରନ୍, ଏଟା ବି 1900 ଟଙ୍କା ଦାମ। ବେଲେ ଖାଲି ଇ ବଡ ଝରନ୍ ଯେନ୍ ଅଛେ, ଏଟା 2500 ଟଙ୍କା ଦାମ, ଆଉ ବାକିଟା ମାନେ 1900 ଟଙ୍କା ଦାମ ଅଛେ। ଅଲ୍ ଓଭର ଇଣ୍ଡିଆ ଡେଲିଭରି ଆଉ ଶିପିଂ ଫ୍ରି ଅଛେ। ବହୁତ ବଢିଆ। ତାପରେ ଦୋଲବଦି ହ୍ୱାଇଟ ଲାଲ ଗୁଟେ ଦେଖେଇଦେମା। ଏଟା ମୋର ଫେଭରେଟ ଦୋଲବଦି ହ୍ୱାଇଟ ଲାଲ ରେ ପିଓର ସିଲ୍କ, ପିଓର ସିଲ୍କ ବଙ୍କେଇ ଦୋଲବଦି ହ୍ୱାଇଟ ଲାଲ ରେ। ଇଟାର କାନିଟା ବହୁତ ସ୍ପେଶାଲ ହେ। ଆପଣ ମାନେ କାନି ଦେଖୁନ୍, ଇଟାର ବହୁତ ସ୍ପେଶାଲ କାନି ହେ। ବହୁତ ସଫ୍ଟ ଅଛି। ଟିକେ କାନିଟା ଦେଖମା ସାଗରିକା। ଦେଖୁନ୍, ବହୁତ ଏଇଟା ସାଗରିକାର ଫେଭରେଟ ଶାଢ଼ୀ ଏ। ହଁ। ବହୁତ ହି ସୁନ୍ଦର। ମୁଇଁ ଦୁର୍ଗା ମା ବ୍ଲାଉଜ ସାଥେ ପିନ୍ଧିଛି। ହଁ, ହଁ, ହଁ। ବେଲେ ଇଟା, ଇ ଶାଢ଼ୀର ପ୍ରାଇସ୍ ହଉଛେ ମାତ୍ର 14,500। 14,500, ହ୍ୱାଇଟ ରେଡ ରେ ତେଲୁଗୁଦି। ଚାଲ। ହଁ। ବେଲେ ଆମର ପଶ୍ଚିମ ଓଡ଼ିଶାର ପିଓର ସମ୍ବଲପୁରୀରେ କଟନ ଶାଢ଼ୀ ଦେଖୁନ୍। ଏଟା ଦେଖୁନ୍, ଏଟା 4300, ଧଡ଼ିରେ ବହୁତ ସୁନ୍ଦର ଅଛେ। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଅଛେ, ରୁଦ୍ରାକ୍ଷର ଧଡ଼ି ବାଲା। ବହୁତ ହି ସୁନ୍ଦର। ଏଟା ଆମେ ଧଡ଼ି ସପ୍ତା ବାଲା 4300ରେ ଦେମୁ, ଏଟା ଦେଇଦେମା ଆମେ 4000ରେ ୱିଥ୍ ବ୍ଲାଉଜ ପିସ୍। ବହୁତ ହି ସୁନ୍ଦର। ଏଟା ବି ସାଗରିକା ପିନ୍ଧିଛନ୍, ବହୁତ ସୁନ୍ଦର ଏଥି ଦିଶୁଛନ୍। ବ୍ଲାଉଜ ପିସ୍ ବି ଅଛେ ଏଥି। ତାପରେ ହେଟା ଦେଖୁନ୍, ଆମର ଯେନ୍ ପ୍ରଡକ୍ସନ ହ୍ୱାଇଟ ରେ ରେଡ ସପ୍ତା। ଦେଖୁନ୍, ଏଥି ବ୍ଲାଉଜ ପିସ୍ ନାଇନ, 5800 ପ୍ରାଇସ୍, ୱିଦାଉଟ୍ ବ୍ଲାଉଜ ପିସ୍ ବାଲା ଶାଢ଼ୀ, ସପ୍ତା, ପିଓର ସପ୍ତା। ଟିକେ ଖୋଲିଦେମା, ଟିକେ ଗୁଟେ ପୁର ହେଟା ଖୋଲିଦେମା। ହଁ, ହଁ। ଏ ଦେଖୁନ୍, ପଦ୍ମ ଫୁଲ, କାନିରେ ପୁରା ପଦ୍ମ ଫୁଲ। ହେଲେ ପଦ୍ମ ଫୁଲ ଠୁ ସର ପଡଲା, ଗୁଟେ ପଦ୍ମ ଫୁଲ ବାଲା ଦେଖ, କାଠି ଫେରା ପଛାଡ଼େ ଅଛେ। ଆଜି ଜଣେ ହେଟା ତିନ୍ ପିସ୍ ଦରକାର ବୋଲି କହିଲେ। ତିନ୍ ପିସ୍ ତ ନାଇନ, ଗୁଟେ ହି ପିସ୍ ଅଛେ। ଏଟା ବି କାଠି ଫେରା ପ୍ୟାଟର୍ନ ରେ ପଦ୍ମ ଫୁଲ ଅଛେ ଫୁଲ ବଡିରେ। ତ ଏଇ ସପ୍ତା ପଟ ବାଲା 5800, ଆର୍ ଏଟା 4900, 4900। ଦେଖୁନ୍, 4900। ଏଥି ବି ଟ୍ରିପଲ କଲର ର କାନି ଅଛେ, ବହୁତ ହି ସୁନ୍ଦର। ଦେଖୁନ୍, ଟ୍ରିପଲ କଲର ର କାନି ଅଛେ, ବହୁତ ହି ସୁନ୍ଦର ହେଇଛେ ଶାଢ଼ୀଟା। ଟ୍ରିପଲ କଲର ର କାନି। ବହୁତ ହି ସୁନ୍ଦର। ବୋଇଲେ ହ୍ୱାଇଟ ରେଡ୍ ଏଇଟା ଗୁଟେ ବହୁତ ଡିମାଣ୍ଡ, ମାତ୍ର 2600 ଟଙ୍କା ଦାମ। ଦେଖୁନ୍, 2600 ଟଙ୍କା ଦାମ, 2600 ଟଙ୍କା ଦାମ। ସାଗରିକା ଯେନ୍ ଗୁଲାପ ଫୁଲ ଶାଢ଼ୀ ପିନ୍ଧିଛନ୍, ତାର ଦାମ ହଉଛେ 7000 ଟଙ୍କା, ମିକ୍ସ ପାଟ ଏ ସେଟା। ପୁରା ହ୍ୱାଇଟିଶ ପିଙ୍କ କଲର ଶାଢ଼ୀ। ଏଟା 2600 ଟଙ୍କା। ଥାଇ ଦିଅ, ଥାଇ ଦିଅ। ଚାଲ, ଫୋଲ୍ଡ କରିଦିଅ। ଧର ଟିକେ ତୁମର କୁଲରେ। ହଁ, ଏଟା ଧରି। ଠିକ ଅଛି, ଚାଲ। କାଁ ହେଲା ସଂସ୍କୃତିକେ? କାଣା ହେଲା ବେଟା? ଭଲ ନାଇଁ ଲାଗବାର୍? ଠିକ ଅଛି, ଆମକୁ 10 ମିନିଟ ଦିଅ, 10 ମିନିଟରେ ଆମେ ଭିଡିଓ ବନ୍ଦ କରମୁ, ତାପରେ ତୁମର ଉପରେ ଧ୍ୟାନ ଦିଆଯିବ, ଠିକ ଅଛି? ବେଲେ ଆମେ କାଣା ଦେଖୁଥିଲା? ଆମେ ହ୍ୱାଇଟ ରେଡ୍ ଦେଖୁଥିଲା। ଦିଅ, ଏଇ ହ୍ୱାଇଟ ରେଡ୍ ଏଇଟା ଗୋଟେ ଦେଖ। ବହୁତ ସୁନ୍ଦର ସିଲେକ୍ଟିଭ ଶାଢ଼ୀ ମାନେ ସବୁ ଦେଖାମୁ। ଏଇଟା 2200 ଟଙ୍କା ଦାମ ହେ। ଦେଖୁନ୍, ହ୍ୱାଇଟ ରେଡ୍ ରେ 2200 ଟଙ୍କା ଦାମ। ଦେଖୁଛ, 2200 ଟଙ୍କା ଦାମ। ବାহ, ନେକ୍ସଟ ଦେଖମା। ଏଇଟା ଦେଖୁନ୍, 1900 ଟଙ୍କା ଦାମ, ଇକତ ଆଉ ସପ୍ଟା ପଟ ଦୁଇଟା ଅଛେ, 1900 ଟଙ୍କା ଦାମ। ନେକ୍ସଟ। ଏଇଟା ଦେଖୁନ୍, 1650, କାରଗିଲ ଶାଢ଼ୀ, କୋଣାର୍କ। ଏଥି କୋଣାର୍କ ଆଞ୍ଚଲ ସାଙ୍ଗେ ଦେଖ ତ ଟିକେ। ହଁ, କୋଣାର୍କ ଆଞ୍ଚଲ ଅଛେ। ଆଞ୍ଚଲଟା ବହୁତ ଜନ ବହୁତ ସୁନ୍ଦର ହେଇଛେ, ହଁ। ସବୁଥିରେ କ୍ୟାଟଲଗ ରେ ଫଟୋ ଆପଣ ପାଇଯିବେ, ସଂସ୍କୃତି ହ୍ୟାଣ୍ଡଲୁମ୍ ର ନମ୍ବର ରେ ହ୍ୱାଟ୍ସଆପ କରୁନ୍, ଆଉ କ୍ୟାଟଲଗ ରେ ନମ୍ବର ପାଇଯିବେ ଆପଣମାନେ, 8763283424 ମୋବାଇଲ ନମ୍ବର। 8763283424। ବେଲେ ଆଗକେ ଦେଖମା ସାଗରିକା କାଣା। ରେଡ୍ ନବକୁଠି, ବ୍ଲୁ ନବକୁଠି, ବହୁତ ସୁନ୍ଦର ରେଡ୍ ବ୍ଲୁ ଏଇଟା। ଏଇଟା ରେଡ୍‌ରେ, ମାନେ ମେରୁନ୍‌ରେ ଗୋଲ୍ଡେନ୍ କଲର୍‌ର କୁଠି ମାନେ ଅଛେ। ଏଇଟା ମେରୁନ୍‌ରେ ଟିକେ ହ୍ୱାଇଟିଶ୍ କୁଠି ମାନେ ଅଛେ। ଆଉ ସବୁଥି ଯେନ୍ କୁଠି ମାନକୁ ରୁଦ୍ରାକ୍ଷର ଆଉ ଶଙ୍ଖ ଏସବୁ ବ୍ଲାକ୍‌ରେ ବି ଦେଖ, ବ୍ଲାକ୍ ରେଡ୍‌ରେ ବି ଅଛେ। ଆଉ 3600, 3600। ଏଇଟା ରୁଦ୍ରାକ୍ଷର ଧଡ଼ି ବାଲା, ରୁଦ୍ରାକ୍ଷର ଧଡ଼ି ବାଲା ଦେଖ, ସିଧା କର୍ମା। ହାତୀ, ସିଂହ, ଘର୍, ମୟୂର, ପଦ୍ମ ଫୁଲ। ଏଟା ଦେଖୁନ୍, ନବକୁଠି କଟନ୍ ଶାଢ଼ୀ। ଏଟା ସପ୍ଟା ଧଡ଼ି ବି ଅଛେ, ସପ୍ଟା ଧଡ଼ିରେ ଆଏସି, ରୁଦ୍ରାକ୍ଷ ଧଡ଼ିରେ ବି ଆଏସି, ଯେନ୍ଟା ଆପଣଙ୍କୁ ପସନ୍ଦ। ସମ୍ବଲପୁର ଟିଭିର ଯେନ୍ ନମ୍ବର ଦିଆହେଇଛେ, 8763283424, ଏଥି ହ୍ୱାଟ୍ସଆପ୍‌ରେ ଆପଣ ହାଏ ଯଦି ଲେଖବେ ବେଲେ ଆମର୍ ସଂସ୍କୃତି ହ୍ୟାଣ୍ଡଲୁମ୍‌ର ପୁରା କ୍ୟାଟଲଗ୍‌ଟା ଆପଣ ପାଇଯିବେ। ଏଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। ଏଟା ଗୋଟେ ଲିମିଟେଡ୍ ଏଡିସନ୍ ଏଟା, ସବୁବେଲେ ନାଇଁ ମିଲେ। ଦେଖୁନ୍, ଗୋଲ୍ଡେନ୍ ଲାଇନିଂ ଅଛେ, ମାତ୍ର ଟୋଟାଲ୍ ତିନ୍ ପିସ୍ ଅଛେ। ଏଟା ଆଉ ଆସ୍ବା କି ନାଇଁ ଆମେ ବି ନାଇଁ ଜାନି। ଇହାଦେ ତିନ୍ ପିସ୍ ଆସିଛେ। ଆଉ ତଲେ ଦେଖ, ବୋଇତ ଡିଜାଇନ୍ ଅଛେ ପୁରା, ଆଉ ବ୍ଲାକ୍ କଲର୍‌ର ରୁଦ୍ରାକ୍ଷ ଧଡ଼ି ଅଛେ, ଧଡ଼ି କମ୍ ବି ଅଛେ। ତାରପରେ ବ୍ଲାକ୍‌ଟା ଦେଖମା, ଏ ଦେଖୁନ୍, ଏଟା ପାଟ ସୂତା ଧଡ଼ି ଅଛେ, ପାଟ ସୂତା ଧଡ଼ି। ଏଟା 4200 ବାଲା ପାଟ ସୂତା ଧଡ଼ି, 4200, ପୁରା ଫିନିସିଂ ୱାର୍କ ହେଇଛେ। ଆଉ ଗୁଟେ 3600 ବାଲା ଭି ଅଛେ, 3600 ବାଲା ବି ଆପଣ ନେଇପାରବେ। ଆଉ ଏଥି ବ୍ଲାଉଜ୍ ପିସ୍ ନାଇଁ ଆସେ, ଯେହେତୁ ପୁରା ବଡିରେ ଡିଜାଇନ୍ ଅଛେ। ଆଉ ଯେନ୍ ସାଗରିକା ଇହାଦେ ବ୍ଲାଉଜଟା ପିନ୍ଧିଛନ୍ ରେଡ୍, ହେଇ ବ୍ଲାଉଜରେ ବି ବହୁତ ସୁଟ୍ କରସି। ସାଗରିକା ପିନ୍ଧିଥିଲେ, ବହୁତ ଭଲ୍ ଦିଶୁଥିଲା। ଆଉ କ୍ୟାଟଲଗ୍‌ରେ ଫଟୋ ବି ଅଛେ। ତାପରେ ଇ ଗୁଟେ ଆମେ ଇହାଦେ ଦେଖମା, ଟେରାକୋଟାରେ ବହୁତ ହି ସୁନ୍ଦର 3800 ବାଲା ଗୁଟେ ବହୁତ ହି ବଢ଼ିଆ ରେଡ୍ କଲର୍ ବର୍ଡର ଅଛେ। ଟେରାକୋଟା ପୁତଲି ଆଉ ଟେରାକୋଟା ଘର୍, ବହୁତ ହି ସୁନ୍ଦର। ଗ୍ରୀନ୍‌ରେ ରେଡ୍ ଧଡ଼ି, 3800। କେନ୍ତା ଲାଗୁଛେ ଗୁଟେ ଗୁଟେ କମେଣ୍ଟ କରିଦେବେ, କେନ୍ କେନ୍ ଜାଗାରୁ ଦେଖୁଛନ୍। ସଂସ୍କୃତି ବଡ଼ା ଖୁସ୍ ହଉଛେ ପଛଆଡ଼େ ତାର୍ ମାର। ବେଲେ ଜଣାବେ ଆପଣମାନେ, କେନ୍ କେନ୍ ଜାଗାରୁ ଦେଖୁଛନ୍, ବହୁତ ଖୁସି ଲାଗ୍ବା। ଆଉ ସମସ୍ତେ ଯେତେ ବି ଲୋକ୍ ଅଛ, ହ୍ୱାଟ୍ସଆପ୍‌ରେ ହାଇ ଲେଖିଦେବେ। ଆମେ ଆପଣଙ୍କର ନମ୍ବର ମାନେ ସେଭ୍ କରି ପକାମୁ ବେଲେ ଆମର୍ ଷ୍ଟେଟସ୍‌ରେ ବି ଯେତେବେଲେ ବି ଲେଟେଷ୍ଟ ଷ୍ଟକ୍ ଆଏସି, ସେୟାର କରାହେସି। ଇ ଗ୍ରୀନ୍ ରେଡ୍ ବର୍ଡରଟା ବହୁତ ହି ସୁନ୍ଦର ଲାଗୁଛେ। ତାପରେ ଆଉ ଗୁଟେ ଦେଖମା, ଏଟା ପୁରା ନୂଆ କଲେକ୍ସନ୍ ଆସିଛେ, ୟୁନିକ୍ କଲେକ୍ସନ୍। ଫିର୍ ଗୁଟେ ଗ୍ରୀନ୍‌ରେ ରେଡ୍ ଚଉଡ଼ା ବର୍ଡର ଅଛେ, ଦେଖୁନ୍, ଆମେଜିଂ, ଆମେଜିଂ। ସାଗରିକା ତ ପୁରା ମୋହିତ ହେଇଯାଉଛନ୍ ଇ ଶାଢ଼ୀ ମାନେ ଦେଖିକରି। ଆମର ହ୍ୟାଣ୍ଡଲୁମ୍‌ର ବହୁତ ହି ସୁନ୍ଦର କଲେକ୍ସନ୍ ଏଟା। ବୁନାକାର ମାନଙ୍କର ମେହନତକେ ସାଲ୍ୟୁଟ୍ ଏ, ତାଙ୍କର ଲାଗି ଗୁଟେ ଗୁଟେ ଲାଇକ୍ ହେଇଯାଉ। ବହୁତ ସୁନ୍ଦର ଦେଖ, ଚଉଡ଼ା ବର୍ଡର, 3800, ବହୁତ ହି ସୁନ୍ଦର, ଜବରଦସ୍ତ ଦିଶଛେ। ଆଉ ଦେଖମା, ଭିଡ଼ିଓ ବେଶୀ ଲମ୍ବା ନାଇଁ ହୁଏ, ଆଉ 10-12 ମିନିଟ୍ ରହୁନ୍। ଏଟା ଗୁଟେ ଦେଖୁନ୍, 3500, ତିନ୍ କୁଠି, ପସପଲ୍ଲୀ ସପ୍ଟା ଡିଜାଇନ୍, ବଟଲ୍ ଗ୍ରୀନ୍ ଆଉ ମେରୁନ୍ କଲର୍‌ରେ, ଧଡ଼ିରେ ସପ୍ଟା ବି ଅଛେ। ମୋର୍ ପର୍ସନାଲ୍ ଫେଭରେଟ୍ ଏଟା, ବହୁତ ବଢ଼ିଆ ଲାଗ୍ସି। ଆପଣମାନେ ବି ଜଣାବେ କେନ୍ତା ଲାଗୁଛେ। ଆମେଜିଂ। ଫେର୍ ଦେଖମା ଏଟା ଗୁଟେ। ବାହ, ଦେଖୁନ୍, ଲକ୍ଷ୍ମୀ ପାଦ ଆଉ କଲସ ଡିଜାଇନ୍। ଦେଖୁନ୍, ଉପରେ ବେବି ପିଙ୍କରେ ହ୍ୱାଇଟ୍ ଲକ୍ଷ୍ମୀ ପାଦ ଆଉ କଲସ ତଲେ କୁମ୍ଭ ଅଛେ। ବହୁତ ହି ସୁନ୍ଦର। ଦେଖୁନ୍, କାନି ଦେଖିକରି ପୁରା ହୋସ୍ ଉଡ଼ିଯିବା। ବୈତ ଆଉ କଲସ ଦେଖୁଛନ୍, ବହୁତ ହି ସୁନ୍ଦର, ଜବରଦସ୍ତ ହେଇଛେ। ଇତାର ପ୍ରାଇସ୍‌ଟା ସ୍କ୍ରିନସଟ୍ ନେଇକରି ଆପଣମାନେ ପଚରାବେ ବେଲେ କୁହାହେବା। ବହୁତ ହି ସୁନ୍ଦର। ଏଟା ଗୁଟେ ଦେଖମା, ଏଟା ବହୁତ ହି ସୁନ୍ଦର ହେଇଛେ। ଇଟା 4500 ଟଙ୍କା ପଡ଼ବା, 4500 ରୁପିଜ୍। ଉଲ୍ଟିଆ ଉଲ୍ଟିଆ ହେଇଯାଇଛେ। ସିଧା କର, ସିଧା। ଇହାଦେ ସିଧା ହେଲା। ବାଘମ୍ବରୀ ଫୁଲ୍, ଟେରାକୋଟା ଘର୍, ଟେରାକୋଟା ଘର୍‌ରେ ସପ୍ଟା ପଟ୍ ପସପୁଲି ଡିଜାଇନ, କାନି, ଜବରଦସ୍ତ କାନି, ପୁରା ହୋସ୍ ଉଡ଼ି ଯିବା ତାର୍ କାନି ଦେଖିକରି। ଅମେଜିଂ, ବହୁତ ବଢ଼ିଆ ଲାଗୁଛେ କିନ୍ତୁ ଶାଢ଼ୀଟା। ଆପଣମାନେ ସମସ୍ତେ ଗୁଟେ ଗୁଟେ କମେଣ୍ଟ କରିକି ନିଜର ମତାମତ ଦଉନ୍, କଲେକ୍ସନ୍ କେନ୍ତା ଲାଗୁଛେ। ସଂସ୍କୃତି ହ୍ୟାଣ୍ଡଲୁମ୍ ସମ୍ବଲପୁର ଟିଭିର ନିଜର ବ୍ରାଣ୍ଡ ଏଇଟା। ସାଗରିକା ଅନ୍, ମୋର୍ ୱାଇଫ୍ ସେଟା ସଂସ୍କୃତି ପଛାଡ଼େ ବସିଛେ। ଆଉ ଏତ୍କି ଦିନରୁ ଭିଡ଼ିଓ ବନେଇ ବନେଇ କରି ଯେନ୍ ମୁଇଁ, ବାଃ ବାଃ, କାଣା ଦିଶୁଛେ। ଯେନ୍ ସଂଗ୍ରହ କରିଛେଁ ନଲେଜ୍, କେନ୍ତା ଶାଢ଼ୀ ଆମର୍ ଦର୍ଶକମାନଙ୍କୁ ପସନ୍ଦ ଲାଗ୍ସି। ଇଟା ଦେଖୁନ୍, ନବକୋଠି ପ୍ୟାଟର୍ନରେ ଅଛେ, କିନ୍ତୁ କୋଠି ନାଇନ ଏଥି। ଇଟା ଟିକେ କମ୍ ରେଟ୍ ପଡ଼ବା, ଇଟା 3400ରେ ଆପଣମାନେ ପାଇବେ ଗ୍ରୀନ୍ ରେଡ୍। ତ ଗ୍ରୀନ୍ ରେଡ୍ ଲଭର୍ ମାନଙ୍କୁ ଇ ଶାଢ଼ୀ ବହୁତ ଭଲ୍ ଲାଗ୍ବା। ଆଉ 5-7 ମିନିଟ୍ ଦେଖମା ଶାଢ଼ୀ, ତାପରେ ବନ୍ଦ କର୍ମା, ବେଶୀ ଲମ୍ବା ଭିଡ଼ିଓ ନାଇଁ କରୁ। ସଂସ୍କୃତି ହ୍ୟାଣ୍ଡଲୁମ୍‌ର ନମ୍ବର ତଲେ ଦେଖୁନ୍ ଦିଆ ହେଇଛେ, 8763283424। ମୋର୍ ଦର୍ଶକମାନଙ୍କୁ ଏତ୍କି ଦିନରୁ ଦେଖି ଦେଖି ମୁଇଁ ଜାନିଛେଁ ଯେ କେନ୍ ପ୍ରକାରର ହ୍ୟାଣ୍ଡଲୁମ୍ ଆପଣ ପସନ୍ଦ କରସନ୍। ଏଟା ଗୁଟେ ଦେଖୁନ୍, ବାଇଗନୀ କଲର୍‌ରେ ଗ୍ରୀନ୍ କୁମ୍ଭ ବର୍ଡର, ଅମେଜିଂ ଶାଢ଼ୀ, ବହୁତ ବଢ଼ିଆ। କେନ୍ତା ଲାଗୁଛେ? ବହୁତ ବଢ଼ିଆ ହେଇଛେ ଶାଢ଼ୀଟା, ବହୁତ ସୁନ୍ଦର। ଏଟା ବି ବେଶୀ ଦାମ ନୁହେଁ, ସେ ବୋଇତ କାନି ଅଛେ। ଆପଣମାନେ ତାର ସ୍କ୍ରିନସଟ୍ ପଠାବେ ହ୍ୱାଟ୍ସଆପ୍‌ରେ, ପ୍ରାଇସ୍ କହି ଦିଆହେବା। ଅମେଜିଂ। ସାଗରିକାର ଭଏସ୍ ନାଇଁ ଆସୁଥିବା ଆପଣଙ୍କୁ, ତାଙ୍କର ମାଇକ୍‌ଟା ବନ୍ଦ ହେଇଯାଇଛେ ହେଥିଲାଗି। ବ୍ୟାଟେରୀ ହୁଏତ ଡାଉନ୍ ହେଇଯାଇଥିଲା ଭିଡ଼ିଓ ବନାଲା ବେଳେ, ଜାନି ନାଇଁ ହେଲା। ଓ ହୋ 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 ହୋ, ଇଟା ଦେଖୁନ୍, ତେଲିଆ ରୁମାଲରେ ବହୁତ ହି ସୁନ୍ଦର, 5500। 5500, ତେଲିଆ ରୁମାଲ କାନି, ତେଲିଆ ରୁମାଲ ବର୍ଡର, ବହୁତ ହି ସୁନ୍ଦର। ବ୍ଲାଉଜ ପିସ୍ ନାଇନ, ଲେକିନ୍ ଯେହେତୁ ପୁରା ବଡିରେ ତେଲିଆ ରୁମାଲ ଅଛେ, ତ ଆପଣ ଏଟାକେ ଆରାମସେ ଗୁଟେ ପ୍ଲେନ୍ ବ୍ଲାଉଜରେ ବି ପିନ୍ଧି ପାରବେ। ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ, ଏଇଟା ମାନେ ଟିକେ ଦେଖେଇ ଦିଅ। ହଁ, 2500ରେ ଦେଖୁନ୍ ଏଇଟା। ଫୁଲ୍ ବଡି ପସପଲ୍ଲୀ ଅରେଞ୍ଜ ନେଭି ବ୍ଲୁରେ, ଆଉ ବର୍ଡର ବି ଅରେଞ୍ଜ ଅଛେ। ବହୁତ ହି ସୁନ୍ଦର, ବହୁତ ହି ସୁନ୍ଦର। ବାଃ ବାଃ, କାଣା ହେଇଛେ! ପୁରା ଦିଲ୍ ଗାର୍ଡେନ ଗାର୍ଡେନ ହେଇଯାଉଛେ ଦେଖିକରି। ଆପଣ ପିନ୍ଧିବେ, ବହୁତ ବଢ଼ିଆ ଲାଗ୍ବା। ମାତ୍ର 2500 ଟଙ୍କା ଦାମ ହେ। ଏଟା ତାରା ଶାଢ଼ୀ ଦେଖୁନ୍। 3800, ତାରା ଶାଢ଼ୀ, ବହୁତ ହି ସୁନ୍ଦର, ଅମେଜିଂ। ଗୋଟେ ଗୋଟେ ଲାଇକ୍ ହେଇଯାଉ, ଭିଡ଼ିଓ ବହୁତ ଜଲ୍ଦି ସରବାକେ ଯାଉଛେ, 3-4 ମିନିଟ୍ ଆଉ। ଏଟା ଦେଖୁନ୍, ଏଟା ମୋର୍ ପର୍ସନାଲ୍ ଫେଭରେଟ୍ ଦୁଇଟା ଲାଇଟ୍ କଲର୍‌ର ଅଫିସିଆଲ୍ ପ୍ୟାଟର୍ନ, ପସପଲ୍ଲୀ ବି ଅଛେ, ଘି କଲର୍ ଆଉ ରେଡ୍ କଲର୍‌ର ବର୍ଡର ଅଛେ, ବହୁତ ହି ସୁନ୍ଦର। ବହୁତ ସୁନ୍ଦର ହେଇଛେ। ଏଟା ବି 3800ରେ ଆପଣ ପାଇଯିବେ। ବହୁତ ସୁନ୍ଦର। ଚାଲ, କାନି ବି ବହୁତ ଜବରଦସ୍ତ ହେଇଛେ। ଗର୍ଜିୟସ୍ ଶାଢ଼ୀ ମାନେ ଯିଏ ବି ପିନ୍ଧବ, ସମସ୍ତେ ପଚରାବେ ଯେ କେନୁ ନେଲ, ଆଉ ସୁନ୍ଦର ଦିଶୁଛ ତ କହିବେ ହିଁ କହିବେ। ବହୁତ ବାଛି କରି, ବହୁତ ଭାବି ଚିନ୍ତି କରି ଅନା ହେସି। ଆଉ ଲିମିଟେଡ୍ କଲେକ୍ସନ୍, କିନ୍ତୁ ଜବରଦସ୍ତ କଲେକ୍ସନ୍ ଆପଣ ସଂସ୍କୃତି ହ୍ୟାଣ୍ଡଲୁମ୍‌ରେ ଦେଖିପାରବେ। ଏଟା ଦେଖୁନ୍, ଫୁଲ୍ ବଡି ପସପଲ୍ଲୀରେ 3500, 3500। ଏଟା ଡାର୍କ ମେରୁନ୍ କଲର୍ ଟାଇପ୍‌ରେ ଅଛେ, ବ୍ଲାକ୍ ପଶାପଲ୍ଲୀ ବର୍ଡର ଅଛେ। ଏଟା ବି ଦେଖୁନ୍, ବହୁତ ସୁନ୍ଦର ହେଇଛେ, 3800। ତାରପରେ ଏଟା ଦେଖମା ଗୁଟେ, ଏଟା କାଣା ପଦ୍ମ ଫୁଲ ବାଲା ଗୁଟେ ଶାଢ଼ୀଟେ ଖୋଲୁଛୁ। ଲାଇଟ୍ କଲର୍‌ରେ ବେବି ପିଙ୍କ ଅଛେ ବଡିରେ, ପଦ୍ମ ଫୁଲ ବୋଇତ। ଫେର୍ ଉଲ୍ଟିଆ ହେଇଗଲା। ସିଧା କର୍ମା, ଠିକ୍ ଅଛେ। ଆମେଜିଂ। ଓହୋ ହୋ, ମୟୂର ପଙ୍ଖ ବାଗି ଦିଶୁଛେ ନାଇଁ ବଡିଟା, ବେବି ପିଙ୍କରେ ମୟୂର ପଙ୍ଖ। ଚାଲ, ଏଇଟା ଆଉ କେତେ ସୁନ୍ଦର କୁମ୍ଭ ଡିଜାଇନ୍ ଅଛେ ଆଉ ଚେକ୍ ଅଛେ। ଏଇଟା ବି 3800ରେ ନେଇଯାଉନ୍ ଆପଣ। ବହୁତ ସୁନ୍ଦର। 3800। ଆମେଜିଂ। ବଢ଼ିଆ ଲାଗୁଛେ। ବହୁତ ସୁନ୍ଦର। ଆମେଜିଂ। ବାହ, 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 ବାହ। ଏଇଟା ଗୁଟେ ଦେଖୁନ୍, ପୁରା ଖିଡ଼କି ହେଇଛେ ଜାନଲା, ଆଉ ମେରୁନ୍ କଲର୍ ବଡି, ପଶାପଲ୍ଲୀ ବର୍ଡର, ଧଡ଼ି ସପ୍ଟା ବି କହେସନ୍ ଏଟାକେ। ଆଉ ଏଇଟା ଗୁଟେ ଦେଖୁନ୍, କୋଠି ଡିଜାଇନଟେ ଅଛେ, ବହୁତ ଫିନିସିଂ, ମେହେନ୍ଦି ଗ୍ରୀନ୍ କଲର୍ ବର୍ଡର, ଟେରାକୋଟା ପୁତଲି ଆଉ ଘର ଡିଜାଇନ। ଆମେଜିଂ। ଏଟା ଗୋଟେ ଲାଇଟ୍ କଲର୍ ଦେଖମା, ଧଡ଼ିରେ ପଶାପଲ୍ଲୀ। ଆହା ହା ହା, ଦିଲ ଖୁଶ। ଆସିଗଲା ସଂସ୍କୃତି, ପେସେନ୍ସ ନାଇଁ ହେବାର୍ ତାର୍। ଠିକ୍ ଅଛେ ବେଟା, ବନ୍ଦ କର୍ମା। ତାର୍ ମା'ରୁ ବେଶୀ ଦେରି ଦୁରିଆ ରହି ନା ପାରେ। ସବୁବେଲେ ମା ଝି ଲଟକିକରି ରହେସନ୍। ବେଲେ ବନ୍ଦ କର୍ମା ଇହାଦେ, ଆଉ ମିନିଟେ 2 ମିନିଟ୍‌ରେ। ଇ ଶାଢ଼ୀଟା ଦେଖୁନ୍, ବହୁତ ସୁନ୍ଦର ହେଇଛେ। ଏଟା ବି ଆପଣ ନେଇଯାଉନ୍ 3500 ଟଙ୍କାରେ, ସିମେଣ୍ଟ କଲର୍ ଶାଢ଼ୀ। ଏଟା ଗୁଟେ ଦେଖୁନ୍, ଆଉ ଗୁଟେ ସେ ତାର ଅଲଗା କଲର୍‌ଟେ। ଟିକେ ଦୁରିଆ ଯେନ୍ ଦେଖଲା, ଏଟା ବି ଆପଣ 3800 ଟଙ୍କାରେ ପାଇଯିବେ, 3800ରେ। ଏଟା, ଓ ହୋ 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 ହୋ, କାଣା ଶାଢ଼ୀ ମାନେ ହେଇଛେ କିନ୍ତୁ। ଏଟା ବି 3800ରେ ପାଇଯିବେ, 3800। ସ୍କ୍ରିନସଟ୍ ନଉନ୍, ହ୍ୱାଟ୍ସଆପ୍ କରୁନ୍, ତଲେ ହ୍ୱାଟ୍ସଆପ୍ ନମ୍ବର ଦେଇ ଦିଆହେଇଛେ 8763283424ରେ। ବହୁତ ସୁନ୍ଦର ଶାଢ଼ୀ ଦେଖୁନ୍, ଗର୍ଜିୟସ୍। ଏଟାର ପ୍ରାଇସ୍ ଆପଣ ହ୍ୱାଟ୍ସଆପ୍‌ରେ ପଚରି ପକାବେ, ସ୍କ୍ରିନସଟ୍ ଦେଇକି ଯଦି ପସନ୍ଦ ହଉଛେ ବୋଲେ, ବେଶୀ ଦାମ ନୁହେଁ ସେ। ଆଉ ଗୁଟେ ଦେଖମା। ଓ, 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 ଦେଖୁନ୍, ଏଇଟା ମୋର ଅଲ୍ ଟାଇମ୍ ଫେଭରେଟ୍ ଶାଢ଼ୀ ଏ। ଘର୍ ଅଛେ, ଟେରାକୋଟା ପୁତଲି ଅଛନ୍, ଆଉ ବ୍ଲାକ୍ ବର୍ଡରରେ ଛୋଟ ଛୋଟ ଘର୍ ଅଛେ। ପିନ୍ଧିଲେ ବହୁତ ହି ସୁନ୍ଦର ଲାଗବା, ବହୁତ ହି ସୁନ୍ଦର। ଆମେଜିଂ। ଜବରଦସ୍ତ ଶାଢ଼ୀ। ତେଲିଆ ରୁମାଲ। 5500। ଆଉ ଗୁଟେ ଦେଖୁନ୍, ଏଟା ପଶାପଲ୍ଲୀ ବଡିରେ ତେଲିଆ ରୁମାଲ ବର୍ଡର ଆଉ ତେଲିଆ ରୁମାଲ କାନି। ବହୁତ ହି ସୁନ୍ଦର। ଆଉ କାଣା ବଛଲା? ବ୍ଲୁ କଲର୍ ନା, ସେ ଯେନ୍ ରେଡ୍ କଲର୍ ଆମେ ଦେଖଲା ଇହାଦେ, ରେଡ୍ ବ୍ଲାକ୍‌ରେ, ଏଇଟା ତାର ବ୍ଲୁ ରେଡ୍‌ରେ। ଆମେଜିଂ ହେଇଛେ। ନେଇଯାଉନ୍, ନେଇଯାଉନ୍, ଏଇଟା ବି ନେଇଯାଉନ୍, 3800ରେ ନେଇଯାଉନ୍। ବହୁତ ହି ବଢ଼ିଆ ପ୍ରାଇଜିଂ, ବହୁତ ହି ବଢ଼ିଆ କଲେକ୍ସନ୍। କେନ୍ତା ଲାଗଲା ସମସ୍ତେ ଜଣାବେ। ବେଲେ ବହୁତ ବହୁତ ଧନ୍ୟବାଦ ଆମର୍ ଭିଡ଼ିଓ ମାନେ ଦେଖବାର୍ ଲାଗି, ଆମକୁ ଭଲ୍ ପାଇବାର୍ ଲାଗି। ଆମକୁ ବହୁତ ଖୁସି ଲାଗ୍ସି ଆପଣମାନେ ଯେନ୍ ପ୍ରଶଂସା କରସନ୍। ସାଗରିକା ତ ଆମର୍ ସମ୍ବଲପୁରୀ ଜାନେ ନାଇଁ, ଆର୍ ସଂସ୍କୃତିକେ ଦେଖୁନ୍, କିନ୍ତୁ ଧୀରେ ଧୀରେ 40-50% ସମ୍ବଲପୁରୀ ସାଗରିକା ଶିଖିଲେନ, ଆଉ ଆପଣମାନେ ଆଉ ଶିଖେଇଦେବେ ସମ୍ବଲପୁରୀ ଆଉ ଓଡ଼ିଆ ଦୁଇଟା। ଆଉ ଯେବେଠୁ ଶାଢ଼ୀ ବେପାରଟା ଷ୍ଟାର୍ଟ ହେଇଛେ, ସାଗରିକା ବି ବହୁତ ଖୁସ୍ ଅଛନ୍, ଆଉ ତାଙ୍କୁ ଭଲ୍ ଲାଗୁଛେ। ଆଗୁ ଟିକେ ଭାବୁନ୍ ଯେ କିଏ ଜାନେ ମୋର୍ ହଜବେଣ୍ଡ ସମ୍ବଲପୁର ଟିଭିରେ କାଣା କରସନ୍, ଭାଷା ବୁଝଲେ ତ ବୁଝିପାରବେ। ଇହାଦେ ବି ସେ ଯେତ୍କି ଭଲ୍ ଆପଣ ପାଏସନ୍ ହେଟା ହେତ୍କି ନାଇଁ ଜାନିଥିବେ, ଲେକିନ୍ ଧୀରେ ଧୀରେ ଜାନବେ। Bye bye, good night.